ଏଟା ଦେଖୁନ୍, ତିନ୍ ଧାର୍ ସପ୍ଟା ଅଛେ। ତଲେ ଟିକଲି ସପ୍ଟା ଅଛେ, ଫିର୍ ବଡ଼ ସପ୍ଟା ଅଛେ, ଲହରିଆ ବାନ୍ଧା ଅଛେ, ଫିର୍ ଉପରେ ବି ସପ୍ଟା କାମ ଅଛେ। ଆଉ ଶାଢ଼ୀର ଗ୍ଲୋ ଦେଖ କେନ୍ତା ଲାଗୁଛେ, ତାର ଗ୍ଲେଜ୍ ବି କେନ୍ତା ଅଛେ। ଇ ଶାଢ଼ୀର ପ୍ରାଇସଟା ହଉଛେ 9000 ଟଙ୍କା। ଆଉ ଗୁଟେ ରାମା ଗ୍ରୀନ ଉପରେ ଦେଖମା, ଟ୍ରିପଲ ସପ୍ଟା, ଛଅ ବର୍ଡରରେ ମନ୍ଦିର ମନ୍ଦିର ଲେଖେ ଡିଜାଇନ ଅଛେ, କୁମ୍ଭ ଡିଜାଇନ। ଇଟା ଆଞ୍ଚଲ ହେଲା, ଇଟା ଫୁଲ ବଡି ହେଲା। ଇତାର ପ୍ରାଇସଟା ହଉଛେ 8200 ଟଙ୍କା। ଜୁହାର, ଜୟ ମା ସମଲେଇ, ରୀତା ହ୍ୟାଣ୍ଡଲୁମ୍‌କେ ଆପଣମାନକେ ସ୍ୱାଗତ। ଆଉ ଆଜି ଡବଲ ବର୍ଡର ବ୍ଲାଉଜ ପିସ୍ ୱାର୍କ ବାଲା, ପୁରା ବହୁତ ହି ସୁନ୍ଦର ଲାଗୁଛେ। ଏଟା ବ୍ଲାଉଜରେ ୱାର୍କ ଅଛେ, ଆଉ ପୁରା ଲାଲ ଜର୍ଜର ଅଛେ ଆଞ୍ଚଲଟା, ବହୁତ ହି ପସନ୍ଦ ଲାଗବା। ଏଟାର ପ୍ରାଇସଟା ହଉଛେ 6500। ଏଟା ରେଡ୍ ବର୍ଡରରେ ଗ୍ରୀନ କଲର, ଏଟା ବକ୍ସ ବାଲା ଡିଜାଇନ ହେ। ଦେଖୁନ୍, ସେଟା ଆଞ୍ଚଲ ଗୁଟେ ଡିଜାଇନରେ ଥିଲା, ଏଟା ଗୁଟେ ଆଞ୍ଚଲ ଡିଜାଇନରେ ଅଛେ। ଆର ତାର ବର୍ଡର ବହୁତ ହି ଫିନିସିଂ ଅଛେ। ଏଟା ବି ବ୍ଲାଉଜରେ ୱାର୍କ ଆସବା। ଏଟାର ବି ପ୍ରାଇସଟା ହଉଛେ 6500। ଆମର ମୋବାଇଲର ନମ୍ବରଟା ସ୍କ୍ରିନଶଟ ମାରିକିନା ଛାଡ଼ବେ, ମୋବାଇଲରେ ଆମର ଶୋ ହଉଛେ। ଯେନ୍ ଶାଢ଼ୀ ଆପଣକେ ପସନ୍ଦ ଲାଗବା, ସେ ଶାଢ଼ୀ ଆମକେ ସ୍କ୍ରିନଶଟ ମାରିକିନା ଛାଡ଼ଲେ ଆମେ ଫୁଲ ଫଟୋ ଦେଇପାରମୁ। ଏଟା ଗୁଟେ ଦେଖୁନ୍, ରାମା ଗ୍ରୀନରେ ରେଡ୍ କଲର, ନର୍ତ୍ତକୀ ମାନଙ୍କର ଡିଜାଇନ, ଛତା ଡିଜାଇନ, ସବୁରେ କିଛି ନା କିଛି ବଦଲିକିନା ଆସବା। ଇତାର ୱାର୍କଟା ଗୁଟେ ଡିଜାଇନ ଅଛେ, ସେ ତାର ୱାର୍କଟା ଗୁଟେ ଡିଜାଇନ ଅଛେ, ସବୁ ଡିଜାଇନ ମାନେ ଚେଞ୍ଜ ମାନେ ହଉଥିସି ଟିକେ ଟିକେ। ଇତାର ପ୍ରାଇସଟା ହଉଛେ 6500। ରେଡ୍ କଲରରେ ଗ୍ରୀନ କଲର। କୋଣାର୍କ ଚକ୍ର ଲେଖା ଆଞ୍ଚଲଟା ଅଛେ। ଏଟା ବି ବ୍ଲାଉଜରେ ୱାର୍କ ଅଛେ। ତାର ବି ପ୍ରାଇସଟା ହେଲା 6500। ଏଇଟା ଗୋଟେ ରେଡ୍ କଲରରେ coffee colour, dark coffee colour, black colour ନୁହେଁ ସେ, ବ୍ଲାକ୍ କଲର ଲେଖେ ଲାଗୁଛେ, ଲେକିନ୍ ବ୍ଲାକ୍ କଲର ନୁହେଁ ସେ, ଡାର୍କ କଫି କଲର ହେ। ଆର୍ ତାର ଡିଜାଇନଟା ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ଝୁଟି ପକାଲା ଲେଖେ ଆଁଚଲଟା ହେଇଛେ, ଆଉ ଏଇଟା ବ୍ଲାଉଜରେ ୱାର୍କ ଅଛି। ଏନ୍ତା ସୁନ୍ଦର ଶାଢ଼ୀଟେ ଦେଖୁନ୍। ଇଟା ଆଁଚଲ ହେଲା। ଇଟା ଦେଖୁନ୍, ତିନ୍ ଲେକିନ୍ ଗର୍ଜିୟସ୍ ଗର୍ଜିୟସ୍ ଶାଢ଼ୀ ମାନେ। ଦେଖୁନ୍, ଦେଖୁନ୍, ଖାଲି କାମ୍ ଦେଖୁନ୍ ଶାଢ଼ୀର। ଆଉ ସପ୍ତା ପଟ କେନ୍ତା ଅଛେ ଦେଖୁନ୍, ପୁରା ଡିଜାଇନର ସପ୍ତା। ଇଟା ଦେଖୁନ୍, ବ୍ଲୁରେ ରେଡ୍, କେତେ ଦାଗ କରୁଛେ ଦେଖୁନ୍ ଶାଢ଼ୀଟା, କଲର ଖାଲି। ଶାଢ଼ୀ କିଛି ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଆଉ ଜୟ ମା ସମଲେଇ।